መርሐባ ብኩም ሓይሳም መተቀብለትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ናይ ዮም አክባር ለቀድም እግልኩም አሚነ ሀይሌ። ከሰልፍ ክሉ አርእስ አክባር። መዳላይ እግል ሕድሮነት ገሻ ፈንቅል ክምሰል ተመ ሸርሐ። እት ከረን ድራይብ ሐርስ ወንዋይ ለገንሕ ሸርሕ ተሀየበ። ወራታት ሐርስ ዓፍየት ማዕያ እግል ልደቀብ ዲብ ባረንቱ ህድግ ገብአ። እስራኤል ወሱዳን ዕላቀተን እግል ለአስንያ ተፋገያ። መትቃውመት ሊብያ ዮም እት መዲነት ጀኔቭ እግል ህድግ ትገሰው። ትርክ እት 54 አህዳፍ ዴሽ ሕኩመት ሶርያ ለክፈት። ሓይሳም መተቅብለትና፣ ምን አርእስ አክባር አዜ እት ተፋሲል አክባር እግል ነቅብል። እት መዲነት ባጽዕ ለህለያ መአሰሳት ህይበት ክዳማት ሲያሐት እግል ቤጽሐት ዝክረት ዕልብ 30 ሰነት መዕለ ዐመልየት ፈንቅል ንዙም ወሻፍገት መትሐዳር እግል ሊደው ዱልያም ክምሰልቶም ሸርሐው። ለህድግ ለገብአት ምስሎም ሰብ መአሰሳት ምስለ አትያመ ለህሌነ ሰነት ሐዳስ ወከረም ቅዝር ፍንቲት ክምሰልተ ዲብ ለሐብሮ፣ እብ ሰበብ እላ ህዬ ዕልብ ቤጽሐት እግል ትዚድ ክምሰል ቀድር፣ እግል እለ እት ወግም ለአተ መዳላይ ገብእ ክምሰል ህለ አብርሀው። ዐመልየት ፈንቅል ከቲማ እስትዕማር ለአከደ ወባብ ሕርየት ታመት ለፋትሐ ዲማ ለልትፈቀድ ወጠንያይ ዒድ ቱ እት ልብሎ ለረአዮም ለቀደመው፣ እግል መናሰበት ዒድ ሌጠ እንዴ ኢገብእ፣ እግል ፊና ሹሀዳ ቆልና ለነአጀድድ እተ መናሰበት ሰበት ተ፣ እት ክል ሰነት ምን ክሉ እንክራት ለመጽኦ ቤጽሐት ክምሰል ትትከበት ሐበረው። መስኡል ፈርዕ ሲያሐት አቅሊም ቅብለት በሐር ቀያሕ አሰይድ ሞገስ አስገዶም ህዬ፣ አቅሊም ቅብለት በሐር ቀያሕ እብ ዓመት መዲነት ባጽዕ እብ ፍንቲት እግል ቤጽሐት ለልስሐቦ ጌደን ለአለቦም አሳር ግንራሪብ በሐር ነዲፍ ወጀዛይር ክምሰል መልክ ዲብ ሸርሖም፣ ዒድ ወዐመልየት ፈንቅልመ እግል እሊ ለረሽድ እት ገብእ መጽእ ክም ሀለ አብርሀው። ሕድርኖት ጋሻ ታመት ወክዳማት ሲያሐት ፋይሕ እግል ለህሌ ጅህድ ለገብእ እቱ በርናምጅ ምንማቱ፣ እሳምን ዒድ ዐመልየት ፈንቅል እብ ፍንቲት እት ቤጽሐት ፍንቱይ ዝክርያት እግል ልሕደግ ጅህድ ትሩድ እግል ልግበእ ክምሰል ወጅብ አትፋቀደ። ዒድ ፊቃዶ 30 ሰነት ዐመልየት ፈንቅል፣ ፈንቅል እግል ዐማር እበ ትብል ስቅራት ምን ዮም 7 እስክ ዮም 9 ፌብራይር እት ለትፈናተ በራምጃት እንደ ተላ እግል ልትዐየድ ቱ። ደራይብ ሐርስ ወንዋይ እብ ዋጅብ እግል ልትከምከም እት ፍንጌ እዳረት አቅሊም ዐንሰበ ወእተይ ቀበት ዐድ ለህሌት መዓወነት እግል ትደቀብ ምህም ክምሰልቱ፣ እት ዮም 31 ጃንዋሪ እት መዲነት ከረን እተ ተሀየበ ተውዴሕ ትሸርሐ። ዲባ ውቁላም መስኡሊን አቅሊም፣ ሙደራእ ምዴርያት፣ ምስል አሽቃላት ማልየት ለልትጻበጦ አቅሳም ወፍራዓት ለሻረከው እቱ ህድግ፣ እት ፍንጌ ደራይብ ሐርስ ተጃረት ወደራይብ ሐርስ ብሩር ንዋይ ለህለ ፈርግ ለወዴሕ ሸርሕ ተሀየበ። እት ውዛረት ማልየት ሙዲር እተይ ቀበት ዐድ አሰይድ ዮሃንስ ይስሐቅ እብ አዋጅ ዕልብ 178 ፋስል 2016 እተ ክምሰልሁመ፣ እተይ ሐርስ ብሩር ወንዋይ ለከሰሰት አምረት ቃኑን ዕልብ 125 ፋስል 2016 እብ ተፋሲል ሐቆለ ቀደመ፣ ምዴርያት እት ታብዖት አሽቃላት ጀምዕ ደራይብ መስኡልየት ታመት ክምሰል በን ሸርሐ። አሰይድ ዮሃንስ እንደ እትለ፣ አዋጅ ዕልብ 178 ፋስል 2016 ምን ፈግር እተ ሐልፈ ሰለስ ሰነት እት አቅሊም ዐንሰበ፣ ምን ሐርስ ብሩር ወንዋይ ለትከምከመ ደራይብ ምነ እግል ልትጀማዕ ለወጅቡ ወግም ምን 7.5 እስክ 10 ምእታይት ሌጠ ክምሰልቱ ሐቆለ ሸርሐ፣ እለ ህዬ ምስለ እት እቅሊም ለህለ አርዛቅ ለልትመጣወር ሰበት ኢኮን፣ መታብዓት እግል ትግበእ ዲቡ ተሐሰበ። መስኡል እዳረት ወማልየት አቅሊም ዐንሰበ አሰይድ ክብሮም ንርአዮ እብ ጀህቱ፣ ለተሀየበ ተውዴሕ እት አምዕላይ አሽቃላት ለአቅሊም ሴድያይ ክምሰልቱ ዲብ ሸርሕ፣ እት ፍንጌ እዳረት አቅሊም ወቅስም እተይ ቀበት ዐድ ለህሌት መዓወነት እግል ትደቀብ፣ እት ክል ወክድ ለልትሐላለፍ ሐብሬ ወቀዋኒን ናይ መትባዳል መቅደረት እግል ተህለ አትፋቀደ። ሙሽተርከት እብ ጀህቶም፣ ክሉ ለአክመለያ መካትብ እተይ ቀበት ዐድ እግል ለህልየ፣ ተንዚም ሽቅል ራትዕ ለለአነብት ገበይ እግል ተህሌ፣ እተይ ቀበት ዐድ ለትነሽሩ ስጅል በህለት ፓድ እብ ዋጅብ እግል ልታባዕ ወእተይ እት ወቅቱ እግል ልትከበት፣ እብ ሰበት ደራይብ ለህሌት ተፋዛዓት ሙጅተማዕ እግል ትትወቀል ህዬ ሰሚናራት ድራሳት እግል ልትነዘም ለልብል ረአይ ትቀደመ። ለመክተብ ምስል ብዝሐ መትናፈዐት ለልትመጣወር መቅደረት አዳም ክምሰል ኢህሌት እግሉ ለሐበረው መትናፈዐት፣ ለልትርኤ ድዑፋት ሐል እግል ልርከብ ወለህሌት ሕዲነ እግል ዳወዮት ምን ምዴርያት ለመጽኦ ዴፍዐት ደራይብ፣ ሽኡኖም እብ ድዋራቶም እንደ ትነዘመ ዋጅቦም ለደፍዖ እባ ገበይ እግል ተህሌ ጠልበው። ዲብ ሳዋ መጦርላ እት ፈስል ለገብእ ንዙም ክዳማት ደሪስ ወድረሶት እት ፍንጌ ደረሳ ለህለ ናይ አምር ፈርግ እግል ልጭበብ ወደረጀቶም እግል ትትወቀል ለአመመ ወስክ ድራሰት እት ደማነት ኖስ ወበቅዓት ደረሳ ለትትሐመድ ነቲጀት ትትረከብ ምኑ ክምሰል ህሌት ሸርሐ። መስኡል ውሕደት ሽኡን አከደሚ መምህር ምሕረተአብ ገብረስላሴ እግል ኤሪና ታብዐ ሐብሬ፣ መድረሰት ዋርሳይ ይከአሎ ምነ እት ክለ ወጠን ለህለየ መዳርስ ካልኣይት ደረጀት ለመጸው ለትፈናተ ከልፍያት ወበቅዓት ለቦም ደራሳ ሰበት ትትከበት፣ ደረጀት መቅደረቶም እንደ ትቃረበት ነቲጀቶም እግል ትትወቀል፣ ምስል ሙደርሲን ወመርዕየት ደራሳ እብ መትዓዋን ድቁብ ጅህድ ክምሰል ገብእ ህለ አፍሀመ። ለትትሀየብ ህሌት ወሱክ ድራሰት ደራሰ ደማኖም እንደ ዋቀለት፣ እብ ሰባተት እግል ልጅህዶ ለለአትናይት እንደ ገብአ ክምሰል ረክበዉ ለሸርሐ መምህር ምሕረተአብ፣ ለጸንሐ ፈርግ እምር እብ ታመት እግል ልትመሳኔ ለኢልትቀደር ምንማቱ፣ እብ ወዝን አጭበቦቱ ክምሰል ልትቀደር አፍሀመ። መመቅርሐ ናይ እሊ እት ሰከን ደርስ ለልትሀየብ በርናምጅ ድራሰት ሰዳየት ምዱርስ በሪህዋ የማኔ እብ ጀህቱ፣ እሊ ቀደም 12 ሰነት እት ዕልብ 21 ዱር ክድመት ወጠን እብ ምራድ ኖስ ናይ ሙደርሲን ለአንበተ በርናምጅ ነቲጀት ለለህይብ ወለለአዳምዕ ክምሰል ቱ ሐቆለ ተአከደ፣ ምን ሰነት ድራሰት 2010 እስክ ሰነት 2011 እብ ንዙም እንደ ትጸበጠ ልትከደም እቡ ክም ሀለ፣ ለአግደ ሀደፍ ናይ እሊ ህዬ ደረሰ እት ወጠንያይ እምተሓን ሸሃደት በህለት ማትሪክ ለትትመሳነ በቅዓት ወእምር እንደ ጸብጠው እግል ልፍገሮ ክምሰልቱ ወለተትናይት ፍገሪት ትትረከብ ምኑ ክምሰል ህሌት አብርሀ። መዕየ ለአሳሱ ወራታት ዓፍየት እግል ልትደቀብ ለሀድጋ ወካይል 14 እዳራት ደዋይሕ፣ ሙደርሲን ወዐባይ ዐድ ለሻረከው እቱ ህድግ ዲብ ዮም 1 ፌብራይር ዲብ ባረንቶ ገብአ። መስኡል መአሰሳት ዓፍየት በርናመጅ ብለት ምዴርየት ባረንቶ ነርስ ተመስገን ብርሃኔ ዲብ ሀበየ ተውዴሕ፣ መዕያ ለትመረሐ ነዳፈት ድዋር ምስል መዲነት ባረንቱ ዲብ ክሉ ምስላ ለልትመቃረሕ እዳራት ደዋይሕ ወደገጊት ዲብ ሰነት 2020 እግል ልትመም እንዴ ትኤተነ ልሸቀቱ ክምሰል ሀለ ሸርሐ። እት ዓፍየት ድዋር ብጽሕት ለህሌት ዐቦት እበ ከስስ ዲበ ተሀየበት ሐብሬ፣ ምና ዲብ ምዴርያት ለልትከምከመ 48 ደገጊት ዲብ 44 አትፋዝዖት ክምሰል ገብአ፣ ዲብ 15 ደገጊት ህዬ ለበርናምጅ እብ ተማሙ ክምሰል ሰርገለ እንዴ ሐበረ፣ ወራታተን ዲብ አትመሞት ለህለያ 33 ደገጊት ዲብ ወክድ ሐጭር እግል ለአትመመ መትፋቀደት ቀደመ። መስኡሊን እዳራት ደዋይሕ እብ ጀሀቶም፣ ለበርናምጅ እብ ገበይ ሰኔት ልሰርገል ክም ሀላ እንዴ ሐበረው፣ ዲበ ድዋራት ለግምጩ ላኪን ገሌ መሻክል ሰበት ሀለ፣ ሰዳየት እግል ትግባእ ትፋነው። ሙዲር ምዴርየት ባረንቱ አሰይድ አውሬልዮ ጀከሚኖ ዲበ ቀደመያ ከሊመት፣ ለበርናምጅ እግል ልትዓወት ክለ ዓኢለት ዶራ እግል ትቀድም እንዴ አትፋቀደ፣ ሕጉዛም ወደገልል እብ ኬዋ ሰዳየት እግል ትግበእ እሎም ተሐሰበ። እት ምዴርየት ጸሮናት በርናምጃት ዐማር ሰነት 2020 ገበይ ፈዓልየቱ ወዶር መዕያ ለረከዘ ህድግ እት ዮም 30 ጀንዋሪ ገብአ። እተ ወካይል ሸዐብ ወለተኸሰሰን ጀሀት ለሻረከው እቱ እጅትማዕ፣ ሙዲር ምዴርየት ጸሮና አሰይድ ኢዮብ ተስፋሚካኤል፣ እግለ ደቀቦት ክዳማት ሕፍዘት ማይ ወትርበት እግል ሰማን ደገጊት እዳራት ሎጎ ሰርደ ለከድም ከዛን እግል ሻቄ፣ ዝያድ 75 ምእታየት አሽቃላቱ ለተማ ቃዓት አትመሞት፣ እተ ክምሰልሁመ አፊሖት መዕያ ለአሳሱ በራምጃት ነዳፈት ድዋር ለአውለየት ለተየቡ በርናምጅ ዐማር ክምሰልቱ ሸርሐ። መመቅርሐ ሽቅል ናይለ ምዴርየት አሰይድ ነጋሲ ተስፋገርግስ እተ ቀደመዩ ተቅሪር፣ ሕርያን ልጃን ዕሪት ወመሓክም ደገጊት፣ አስንዮት ለልትመደድ ኩብሪ መሓዝ ጸሮነ፣ ሕፍዘት ማይ ወትርበት እተ ክምሰልሁመ በራምጃት ገማል፣ ምነ ሰነት 2019 እብ መሻረከት ሸዐብ ውቅል ለትከደመ አሽቃል ክምሰል ዐለ ሐበረ። እምበል እሊ፣ እት ምዴርየት ሐድ 374 ሚሊ ሜትር ዝላም ሰበት ዘልመት፣ ዝያድ 148 እልፍ ኩንታል እክል ክምሰል አተ፣ እት ክዳማት ዓፍየት በገብአ ጅህድ ህዬ፣ ሞት እም ወዐልቀት እተ ክምሰልሁመ ሕማም መላርየት ክምሰል ነቅሰ በርሀ። ሙሽተረከት እብ ጀህቶም፣ ወዝዖት አራዲ እግል ልትሻፈግ፣ ዐመሲ ለጸንሐቱ እግል ልትሻቄ፣ ለሸተለ ሸትል ህዬ ዋጅብ መራዐየት ወዐቅቢት እግል ትግበእ እግሉ ትፋነው። እት ምዴርየት ሰረጀቀ እዳረት ደዋይሕ አዜን፣ መደት ሰለስ ወሬሕ ምህነት ጀላል ጭገር ለደርሰየ 174 አንሳት ዲብ ዮም 4 ፌብራይር ተሐረየ። ለበርናምጅ ክፋል ናይላ መቅደረት ምህነት ሸባብ እብ ዓመት አንሳት ህዬ ፍንቲት እግል ትዕቤ፣ እብ መሕበር ወጠን ሸባብ ወደረሰ ኤረትርያ ልሰርገል በርናምጅ ክምሰልቱ ሸርሐ። መስኡል ፈርዕ መሕበር ወጠን ሸባብ ወደረሰ ኤረትርያ እቅሊም ምግብ አሰይድ ሳምሶን ክፍሌ ዲብ አስመዐ ከሊመት፣ ለደርሰያ እበ ከስበያሀ ምህነት መናበረተን እግል ለአጥፍሐ እግል ልክደማ፣ እዳረት ወጀህት ብዕድ ህዬኒ አርደት ሸቅል እግል ተአጥፍሕ እግለን አትፋቀደ። ለደርሰያ እግል ኤሪነ ተሀበያሁ ረአይ፣ ለተእሂል በክት ሸቅል እንዴ ረክበያ እቡ ርሐን እግል ልቅደራ ሰበት ሰዴ፣ እበ ፋይሐት ገበይ እግል ለአተላሌ ትፋነያ። ሙዲር ምዴርየት ሰረጀቀ አሰይድ ክፍለማርያም ገብረመስቀል ዲበ ደንጎበ፣ እለ መስል ተእሂል አህምየቱ ዐባይ ሰበት ተ፣ እብ ዋጅብ እንዴ ትቀየመ አተላላዩ እግል ልትአከድ ፋነ። ሐይሳም ሙተቅብለትነ መታብዐትኩም ዲብ ነሐምድ፣ አዜ ዲብ አክባር ካርጅ እግል ንትዐዴ ቱ። እስራኤል ወሱዳን ብትክት ለጸንሐት ዕላቀት ዲፕሎማሲ እግል ለአስንያ እግል ልክደማ ክምሰል አተፈቀየ፣ ሕኩመት እስራኤል ዲብ አፍገረቱ ሸሬሕ አትአመረት። ክልኢተን ለድወል እትለ እትፋቅየት ለበጽሐያ ርኢስ ወዘራእ እስራኤል ቤንያሚን ናታንያሁ ወርኢስ ምጅልስ ሲያዲ ሱዳን ጀነራል ዐብዱልፋታሕ አልቡርሃን እት ዮም 3 ፌብራይር እት መዲነት ኢንተቢ ዩጋንዳ እተ ለወደወ ህድግ ቱ። ርኢስ ወዘራእ ናታንያሁ ሱዳን እትጃህ ሰኒ ጻብጠት ህሌት እንዴ ቤለ፣ ክም ለአምን እግል ጀነራል ዐብዱልፋታሕ አልቡርሃን ክምሰል ሸርሕ እግሉ፣ ሕኩመት እስራኤል እብ ተውሳክ አትአመረት። ርኢስ ምጅልስ ሲያዲ ሱዳን ጀነራል ዐብዱልፋታሕ አልቡርሃን እብ ጀህቱ፣ ሱዳን ምን ፍንቲት እንዴ ፈግረት ዋጅብ ድወል አካና እግል ትጽበጥ ምነ እግደ ሀደፍ መትዐደይት ሕኩመት ሱዳን ክምሰልቱ ክምሰል ሐበረ፣ ሸርሕ ሕኩመት እስራኤል ዋድሕ። እስራኤል፣ ንዛም ዑመር አልበሺር ምስል ኢራን እግል ትትዓወን እስክ ቅጣዕ ቃዛ አስልሐት ዲብ ሓለፎት ከድም ክምሰል ዐለት ሸክወታ ለትቀድም። ምናተ፣ ንዛም ዑመር አልበሺር ምን ሰልጠት ሐቆ ለትነወከ፣ ሕኩመት እስራኤል እግል ሱዳን ምን ስጅል እርሃብያት ለትብለን ድወል ክምሰል አፍገረተ ልትአመር። እት ዮም 23 ፌብራይር እት ዩጋንዳ ናይ ክልኤ አምዕል ጀውለት ለወዳ ርኢስ ወዘራእ እስራኤል ቤንያሚን ነታንያሁ፣ ምስል ርኢስ ዩጋንዳ ዩሪ ሙሰቪኒ እንዴ አመሕበረ፣ እት ጠወሮት ዕላቀት ክልኢተን ለድወል ክምሰል ሀድገ ወሳእል እዕላም ክልኢተን ለድወል ሸርሐየ። ጀነራል ዐብዱልፋታሕ አልቡርሃን ምስል ርኢስ ሙሰቪኒ ወብዕዳም ውቁላም ሰብ ሰልጠት ዩጋንዳ ሕድ ለሸብህ ህድግ ክምሰል ወዳ ልትሸረሕ። 10 ወርሑ ድውር ለሀላ ደግሽ ፍሩራም በህለት እቱ ለሀለ ደግሽ ፍሩራም ለህለው መትቃውመት ሊብያ፣ ዲብ እትፋቅየት አብጠሮት ዘብጥ እግል ልብጽሖ ለሀደፉ ህድግ መፈወድየት ዐስከርየት ሕበር ሊብያ፣ ዮም 4 ፌብራይር እት መዲነት ጀኔቭ ስዌስራ ትከሰተ። እትሊ ሙነዘመት ምጅልስ ቅራን ለትነዘመ ህድግ፣ ሐምስ ውቁላም ቅያደት ዴሽ ናይላ ዲብ ምፍጋር ጸሓይ ለዐድ ለመረከዞም እብ ጀነራል ከሊፈ ሐፍተር ለልትመረሖ ቅዋት ወሐምስ ውቁላም ቅያደት ዴሽ ናይላ ዲብ መዲነት ጥራብልስ ለመርከዘ ሕኩመት እትፋቅየት ወጠን ሊብያ ሻርኮ ህለው። መፈወድየት ዐስከርየት ሕበር ሊብያ ዲብ ዮም 19 የናይር እት መዲነት በርሊን ጀርመን ዲበ ገብአት እትፋቅየት አብጠሮት ዘብጥ ለትባጽሐት እቱ ህድግ ለተአሰሰት ዲብ ገብእ፣ ዲብ አከዶት ፈዓልየት ታመት ናይለ እትፋቅየት ለሸቄ ተ። መትቃውመት ሊብያ ክም ሰድያ ለልትሀደጋ ሩስያ ወትርክ እባ ነስአያሀ መባደረት፣ ሜርሐት ክልኤ ለጀሀት ዲበ ሐልፈት ዮም 12 የናይር ዲብ መዲነት ሞስኮ እተ ወደው ህድግ እት ውፋቅ አብጠሮት ዘብጥ ምንመ ትባጽሐ ትትከየድ ክምሰል ጸንሐት ልሸረሕ። እተ ዲብ በርሊን ለትባጽሐት እትፋቅየትመ መትቃውመት ሰዱ ለሀለው ቅዋት ካርጅ እብ መነዘመት ምጅልስ ቅራን ለትቀረረ መኔዕ ናይ አስለሐት እግል ለሐሽመ ለበጽሐያሀ እትፋቅየት ትትከየድ ክምሰል ህሌት ልትሀደግ። እብለ ህዬ ሊብያ መርከዝ መትዐከራር ቅዋት ካርጅ ጋብአት ክምሰል ህሌት ልትሸረሕ ሀላ። ትርክ ክም በሊስ ናይለ እት ሱርያ እት ራስ ዴሻ ለገብአ ህጁም፣ እት 54 አህዳፍ ዴሽ ሕኩመት ሱርያ ህጁም ወዴት። እበ እት ዮም 3 ፌብራይር እት አቅሊም እድሊብ ለገብአ ህጁም፣ ምን ልውሕዶ 76 ዐሳክር ሱርያ በራ ምን ሽቅል ክምሰል ገብአው ውዛረት ድፋዕ ቱርክያ ተአመረት። ዴሽ ሱርያ ናይለ እት ረአስ ዴሽ ትርክ ለወድዩ ህጁም ዐውል እግል ልድፋዕ ክምሰልቱ ለሐበረ ርኢስ ረጀብ ጠይብ ኦርዶጋን፣ ለህጁም እግል ለአተላሌ ክምሰልቱ ሐበረ። እበ ዴሽ ሱርያ ለወደው ህጁም ምን ልውሕዶ 80 አንፋር ዴሽ ትርክ ክምሰል ቀተለው፣ ምናተ ሱርያ እት ተአምር ክምሰል ኢወዴቱ ተአፍህም። ትርክ፣ ዴሽ ሱርያ እት እቅሊም እድሊብ ወድዩ ለህሌት ህጁማት ሐቆመ ይአትካረመቱ፣ ድዳ ለቃንጽ ዐመልያት ዐስከርየት እግል ተአትፈርር ክምሰል ቀድር እት ተሐዝር ጻንሐት ክምሰልተ ልትአመር። እብለ ህዬ እት ፍንጌ ሱርያ ወትርክ ደግሽ ዴሽ እግል ኢትትከለቅ ለባካት ለደሉ መሐልሊን ሸርሐው። ዐስከርየት ወአምን ረብሸት ሱርያ እት ክል ሰነት እት ትትኬለም ገይስ ክምሰል ህሌት ተቃርር ሸሬሕ። ሓይሳም ሙተቅብለትና መታብዐትኩም ዲብ ነሐምድ። ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ። አዜ ታብዕት ታርፍ ለሀለ በራምጅነ እግል ነሓልፈኩም እብ እንክሬ አቱ ደሐን መየው።